ܫܠܡܐ ܥܠܝܟܘܢ ܝܠܘܦ̈ܢ ܚܒܝܒ̈ܐ. ܕܪܫܢ ܕܐܕܝܘܡ ܝܠܗ ܒܘܬ ܣܘܟܠܐ ܕܐܩܠܝܡܐ ܕܟܘܪܕܣܬܢ، ܘܦܪܝܫܐܝܬ ܐܟܐ ܐܝܬܠܢ ܣܘܟܠܐ ܕܟܘܪܕܣܬܢ. ܣܘܟܠܐ ܕܟܘܪܕܣܬܢ، ܝܥܢܝ ܐܬܚ ܚܙܚ ܠܐܟܐ معنى ܕܟܘܪܕܣܬܢ ܡܐ ܝܠܗ. ܐܟܐ ܡܢܕܝ ܩܕܡܝܐ ܝܠܘܦ̈ܢ ܚܒܝܒ̈ܐ، ܦܝܫܠܗ ܡܘܦܠܚܐ ܣܘܟܠܐ ܕܟܘܪܕܣܬܢ ܐܝܟ ܫܡܐ ܕܐܩܠܝܡܐ. ܝܥܢܝ ܩܐ ܫܡܐ ܕܐܩܠܝܡܐ ܦܝܫܠܗ ܡܘܬܒܐ ܘܚܫܚܬܐ ܓܘܓܪܦܝܐ. ܠܓܗܐ ܩܕܡܝܬܐ ܒܙܒܢܐ، ܝܥܢܝ ܐܝܢܝ ܙܒܢܐ ܗܘܐ، ܡܨܚ ܐܡܪܚ ܒܙܒܢܐ ܣܠܓܘܩܝܐ. ܙܒܢܐ ܣܠܓܘܩܝܐ، ܝܥܢܝ ܐܬܐ ܠܗ ܠܢ ܫܘܐܠܐ، ܐܝܡܢ ܦܝܫܠܗ ܡܘܦܠܚܐ ܣܘܟܠܐ ܕܟܘܪܕܣܬܢ ܓܗܐ ܩܕܡܝܬܐ، ܕܐܡܪܚ ܒܙܒܢܐ ܣܠܓܘܩܝܐ ܐܟܐ ܝܠܗ ܐܢܢܩܝܬܐ. ܒܐܝܢܝ ܥܕܢܐ، مثلا ܓܘ ܕܐܝܢܝ ܙܒܢܐ، ܕܐܡܪܚ ܓܘ ܦܠܓܐ ܕܕܪܐ ܕ12. ܝܠܘܦ̈ܢ، ܐܢ ܐܬܐ ܠܗ ܫܘܐܠܐ، ܒܐܝܢܝ ܙܒܢܐ ܦܝܫܠܗ ܡܘܦܠܚܐ ܚܫܚܬܐ ܝܢ ܣܘܟܠܐ ܕܐܩܠܝܡܐ ܕܟܘܪܕܣܬܢ، ܐܡܪܢ ܒܙܒܢܐ ܣܠܓܘܩܝܐ. ܐܢ ܗܘܐ ܠܗ ܙܒܢܐ ܟܬܒܚ ܣܠܓܘܩܝܐ. ܐܢ ܐܡܪܗ ܓܘ ܕܐܝܢܝ ܕܪܐ، ܒܬ ܐܡܪܚ ܕܪܐ ܕ12. ܘܒܬ ܐܡܪܚ ܐܝܢܝ ܗܘܐ ܚܕ ܫܠܝܛܐ ܐܚܪܝܐ ܕܐܘܐ ܡܣܘܓܠܢ ܠܗ ܫܡܐ ܕܚܕ ܡܢ ܐܩܠܝܡܐ ܠܐܘܚܕܢܘܬܐ، ܝܥܢܝ ܩܡ ܡܬܒ ܠܗ ܫܡܐ ܠܐܘܚܕܢܘܬܐ ܒܝܬ ܫܡܐ ܕܟܘܪܕܣܬܢ. ܩܡ ܡܬܒ ܠܗ ܒܫܡܐ ܕܟܘܪܕܣܬܢ. ܐܝܢܝ ܝܠܗ ܐܘ ܦܪܨܘܦܐ؟ ܒܬ ܐܡܪܚ ܝܗܘܐ ܐܟܐ ܣܢܓܪ، ܣܢܓܪ، ܐܘ ܦܪܨܘܦܐ ܣܠܓܘܩܝܐ ܫܠܝܛܐ ܗܘܐ ܐܚܪܝܐ ܕܣܠܓܘܩܝܐ ܘܦܪܨܘܦܐ ܩܕܡܝܐ ܕܥܒܕ ܠܗ ܣܘܓܠܐ ܩܐ ܫܡܐ ܕܦܢܝܬܐ ܕܝܗ، ܕܐܘܚܕܢܘܬܐ ܕܝܗ ܒܫܡܐ ܕܟܘܪܕܣܬܢ. ܗܪ ܗܕܟ، ܝܠܘܦ̈ܢ ܚܒܝܒ̈ܐ، ܐܝܬܠܢ ܚܕ ܙܘܩܐ ܐܝܛܠܢܝܐ ܝܕܘܥܐ ܒܫܡܐ، ܫܡܐ ܕܝܗ ܝܠܗ ܡܪܟܘ ܦܘܠܘ. ܐܦ ܗܘ ܗܪ ܗܕܟ ܩܡ ܠܗ ܒܣܓܠܢܬܐ، ܦܪܨܘܦܐ ܩܕܡܝܐ ܐܦ ܗܘ ܣܘܓܠܢ ܠܗ، ܡܨܚ ܐܡܪܚ ܝܠܗ ܦܪܨܘܦܐ، ܐܘܐ ܝܠܗ ܚܕ ܙܘܩܐ ܐܝܛܠܢܝܐ. ܐܢ ܐܡܪܝ ܠܘܟܘܢ ܚܕ ܙܘܩܐ ܐܝܛܠܢܝܐ ܝܕܘܥܐ ܒܫܡܐ ܦܪܓ، ܝܠܗ ܦܪܨܘܦܐ ܣܘܓܠܢ ܠܗ ܒܫܡܐ ܟܘܪܕܣܬܢ، ܝܠܗ ܡܪܟܘ ܦܘܠܘ. ܐܦ ܗܘ ܝܠܘܦ̈ܢ ܚܒܝܒ̈ܐ ܒܚܙܝܬܘܢ ܠܗ ܓܘ ܟܬܒܐ، ܝܠܗ ܡܪܟܘ ܦܘܠܘ ܟܕ ܣܘܓܠܢ ܠܗ ܫܡܐ ܕܟܘܪܕܣܬܢ، ܘܩܡ ܣܓܠܢ ܠܗ ܒܫܡܐ ܐܝܐ ܟܘܪܕܣܬܢ ܗܘܐ، ܩܡ ܥܒܕ ܠܗ ܚܕ ܫܡܐ ܐܚܪܢܐ. ܝܠܗ ܡܐ ܫܡܐ ܩܡ ܥܒܕ ܠܗ؟ ܡܨܚ ܐܡܪܚ ܩܡ ܥܒܕ ܠܗ ܟܪܕܣܬܢ. ܟܪܕܣܬܢ. ܝܥܢܝ ܐܟܐ ܝܠܗ ܟܘܪܕܣܬܢ، ܩܡ ܥܒܕ ܠܗ ܒܫܡܐ ܕܟܪܕܣܬܢ، ܝܥܢܝ ܩܡ ܫܚܠܦ ܠܗ ܒܣ ܚܕ ܐܬܘܬܐ ܓܘ ܕܝܗ، ܩܡ ܥܒܕ ܠܗ ܒܫܡܐ ܕܟܪܕܣܬܢ. ܘܐܟܐ ܐܝܬܠܢ ܝܠܘܦ̈ܢ ܚܒܝܒ̈ܐ ܢܝܫܐ ܡܢ ܚܫܚܬܐ ܕܟܘܪܕܣܬܢ. ܢܝܫܐ ܡܢ ܚܫܚܬܐ ܕܟܘܪܕܣܬܢ ܝܠܗ ܦܪܓ. ܡܐ ܝܠܗ ܢܝܫܐ ܕܝܗ؟ ܝܠܗ ܐܪܥܐ ܘܐܬܪܐ ܕܩܘܪܕܝܐ. ܐܪܥܐ ܘܐܬܪܐ ܩܘܪܕܝܐ. ܝܠܘܦ̈ܢ ܚܒܝܒ̈ܐ، ܐܟܐ ܐܢ ܐܬܐ ܠܘܟܘܢ ܫܘܐܠܐ، ܢܝܫܐ ܡܢ ܚܫܚܬܐ ܕܟܘܪܕܣܬܢ ܝܠܗ ܡܐ؟ ܕܐܡܪܚ ܐܪܥܐ ܘܐܬܪܐ ܕܩܘܪܕܝܐ. ܐܘܐ ܝܠܗ ܢܝܫܐ ܕܝܗ. ܐܟܐ ܐܚܪܢܐ مثلا ܡܨܚ ܐܡܪܚ، ܐܬܚ ܚܙܚ ܝܥܢܝ ܐܟܐ ܐܩܠܝܡܐ ܕܟܘܪܕܣܬܢ ܕܐܟܝ ܝܠܗ، مثلا ܐܘܚܕܢܘܬܐ ܕܥܝܪܩ، ܐܝܡܢ ܐܘܚܕܢܘܬܐ ܕܥܝܪܩ ܒܬܪ، ܝܥܢܝ ܩܝܡܬܐ ܕܝܗ ܒܬܪ ܩܪܒܐ ܬܒܝܠܝܐ، ܐܟܐ ܐܝܬܠܢ ܩܕܡܝܐ ܦܝܫܠܗ ܚܫܚܬܐ ܕܥܝܪܩ ܡܢ ܓܒܐ ܡܕܢܚܐ، ܡܐܟ ܕܐܡܪܚ، ܡܕܒܪܢܝܐ ܘܣܝܣܝܐ، ܚܒܫ ܠܐܪܥܬܐ ܘܦܢܝܬܐ ܕܐܢܝ ܗܘܝ ܬܝܡܢܐ ܕܟܘܪܕܣܬܢ. ܝܥܢܝ ܐܢ ܐܪܥܬܐ ܕܝܠܗ ܓܘ ܬܝܡܢܐ ܕܟܘܪܕܣܬܢ، طبعا ܐܝܐ ܝܠܗ ܚܘܬ ܫܘܠܛܢܬܐ، ܐܝܐ ܟܠܗ مثلا ܐܘܚܕܢܘܬܐ ܕܥܝܪܩ ܒܗܝ ܙܒܢܐ ܝܗܘܐ ܚܘܬ ܫܘܠܛܢܬܐ ܕ، ܡܐܟ ܕܐܡܪܚ ܣܝܣܐ ܘܫܘܠܛܢܐ ܕܥܝܪܩܝܐ. ܦܪܝܫܐܝܬ ܐܝܬܠܢ ܐܝܐ، طبعا ܐܩܠܝܡܐ ܕܟܘܪܕܣܬܢ ܝܠܗ ܡܐܟ ܕܐܡܪܚ ܐܘܚܕܢܘܬܐ، ܝܥܢܝ ܡܬܘܝܐ ܡܚܘܫܒܢܬܐ ܐܠ ܕܩܘܪܕܝܐ، ܘܝܠܗ ܚܕ ܐܩܠܝܡܐ ܐܢܢܩܝܐ ܩܐ ܩܘܪܕܝܐ. ܝܥܢܝ ܒܣ ܐܟܐ ܐܝܬܠܢ ܣܗܡܐ ܙܘܕܐ ܡܢ ܕܐܘܐ ܐܩܠܝܡܐ ܒܣ ܩܘܪܕܝܐ، ܫܟܝܢܐ ܕܩܘܪܕܝܐ، ܘܗܪ ܐܢܝ ܕܝܠܗ ܗܪ ܥܘ ܥܡܐ ܕܝܠܗ ܩܘܪܕܝܐ ܗܝ ܫܟܢܝ ܓܘ ܐܩܠܝܡܐ ܕܟܘܪܕܣܬܢ. ܦܐ ܐܟܐ ܒܬܪ ܩܪܒܐ ܬܒܝܠܝܐ ܬܪܝܢܐ، ܡܦܚܠܬܐ ܩܕܡܝܐ، ܩܡ ܠܗ ܫܘܠܛܢܐ ܥܝܪܩܝܐ، ܡܐܟ ܕܐܡܪܚ، ܒܫܠܛܢܬܐ ܐܠ ܕܐܢ ܐܪ̈ܥܬܐ ܘܫܘܦܢ̈ܐ، ܘܩܡ ܚܫܒܝ ܠܗ ܬܝܡܢܐ ܕܟܘܪܕܣܬܢ ܬܚܘܬ ܫܠܛܢܬܐ ܕܐܘܚܕܢܘܬܐ ܕܥܝܪܩ، ܘܩܡ ܡܬܒܝ ܠܗ ܐܟܐ ܚܕܐ ܚܫܚܬܐ، ܫܡܗ ܦܝܫܠܗ ܩܪܝܬܐ ܒܩܠܝܡܐ ܕܟܘܪܕܣܬܢ ܕܥܝܪܩ. ܩܠܝܡܐ ܟܘܪܕܣܬܢ ܥܝܪܩ. ܐܝܐ ܡܢܝ ܩܡ ܡܬܒ ܠܗ ܐܘ ܫܡܐ؟ ܡܢܝ ܩܡ ܝܗܒܠ ܠܗ ܐܘ ܫܡܐ؟ ܫܘܠܛܢܐ ܥܝܪܩܝܐ. ܐܝܡܢ ܩܡ ܡܬܒ ܠܗ ܐܘ ܫܡܐ ܐܠܗ ܕܝܗ؟ ܒܬܪ ܩܪܒܐ ܬܒܝܠܝܐ ܩܕܡܝܐ. ܘܦܪܝܫܐܝܬ ܐܢܐ ܫܘܦܢ̈ܐ ܕܝܠܗ ܬܝܡܢܐ ܕܥܝܪܩ. ܝܠܘܦ̈ܢ ܚܒܝܒ̈ܐ، ܐܟܐ ܐܝܬܠܢ ܡܢ ܕܝܠܝܬ̈ܐ ܓܘܓܪܦܝ̈ܐ ܐܝܬܠܢ ܥܒܘܕܐ ܐܟܐ ܡܢ ܟܘܪܕܣܬܢ، ܝܢ ܥܒܕ ܠܗ ܡܢ ܟܘܪܕܣܬܢ ܕܥܝܪܩ ܩܠܝܡܐ ܓܘܓܪܦܝܐ ܡܫܡܗܐ، ܘܝܠܗ ܩܠܝܡܐ ܒܪܢܫܝܐ ܘܐܬܪܝܐ ܘܐܪܥܝܐ ܩܘܪܕܝܐ. ܝܥܢܝ ܐܟܐ ܗܘܠܗ ܩܨܕ ܠܢ بأنه ܩܠܝܡܐ ܕܟܘܪܕܣܬܢ ܝܠܗ ܬܒܝܥܐ ܐܠ ܕܡܢܝ؟ ܐܠ ܕܦܪ̈ܨܘܦܐ ܕܝܠܗ ܩܘܪܕܝܐ ܘܐܢܝ ܕܝܠܗ ܚܝܐ ܓܘ ܕܐܢܐ ܐܪ̈ܥܬܐ ܕܩܘܪܕܝܐ ܕܐܝܬܠܗܝ ܫܘܦܐ ܓܘܝܗܝ ܘܕܝܠܗ ܡܘܦܠܚ ܠܗܝ ܡܢ ܥܬܝܩܘܬܐ ܘܕܝܠܗ ܥܒܝܕܐ ܝܨܝܦܘܬܐ ܒܘܬ ܫܘܦܢ̈ܐ ܕܝܗܝ، ܘܗܠ ܐܕܝܘܡ ܝܘܡܐ ܥܒܝܕܐ ܝܠܗ محافظة ܐܠܝܗܝ ܩܕ ܐܢܝ ܗܘܐ ܩܠܝܡܐ ܕܝܗܝ ܦܪܝܫܐ. ܝܥܢܝ ܦܪܝܫܐ ܝܠܗ ܡܢ ܐܘܚܕܢܘܬܐ ܕܥܝܪܩ، ܐܦ ܫܘܠܛܢܐ ܕܝܗ، ܐܦ سياسة ܕܝܗ، ܐܦ ܠܫܢܐ ܕܝܗ، ܫܘܦܢ̈ܐ ܕܝܗ ܟܠܗ طبعا ܠܐ ܝܠܗ ܡܐܟ ܫܘܦܢ̈ܐ ܕمثلا ܐܝܬܠܢ ܓܘ ܡܨܥܝܐ ܘܬܝܡܢܐ ܕܥܝܪܩ ܘܕܝܗ، ܒܬ ܐܬܚ ܚܙܚ ܠܗ ܠܐܟܐ ܗܘܠܗ ܫܪܚ ܠܢ ܒܘܬ، مثلا ܕܐܡܪܚ ܡܢ ܓܒܐ ܕܫܢܬܐ. ܐܬܚ ܚܙܚ ܡܢ ܓܒܐ ܕܫܢܬܐ، ܡܢ ܓܒܐ ܫܢܬܐ ܩܠܝܡܐ ܟܘܪܕܣܬܢ ܥܝܪܩ. ܐܙܚ ܚܙܚ ܕܐܟܝ ܝܠܗ ܫܢܬܐ ܕܝܗ، ܕܐܟܝ ܝܠܗ ܕܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܟܐ، ܡܐܟ ܕܐܡܪܚ ܦܪܝܫܐ ܝܠܗ ܐܘܐ ܩܠܝܡܐ ܕܟܘܪܕܣܬܢ، ܦܪܝܫܐ ܝܠܗ، ܡܐܟ ܕܐܡܪܚ ܡܢ ܩܠܝܡ̈ܐ ܐܚܪ̈ܢܐ. ܛܡܐ ܝܠܗ ܦܪܝܫܐ ܡܢ ܩܠܝܡ̈ܐ ܐܚܪ̈ܢܐ، ܝܥܢܝ ܠܚܘܕܐ ܝܠܗ ܒܓܢܗ ܕܝܗ ܝܠܗ، ܛܡܐ ܝܠܗ ܦܪܝܫܐ ܡܢ ܩܠܝܡ̈ܐ ܐܚܪ̈ܢܐ؟ ܣܒܒ ܐܘܐ ܡܘܙܓܐ ܕܐܝܬܠܢ ܠܐܟܐ ܫܢܬܐ ܕܝܗ ܡܦܚܠܬܐ، ܐܝܬܘܬܐ ܡܐܟ ܕܐܡܪܚ، ܥܠܬܐ ܕܐܝܬܘܬܐ ܕܪܓܘܠܐ ܥܡܘܩܐ ܐܝܬܠܢ ܓܘ ܕܝܗ ܪܒܐ، ܐܝܬܠܢ ܪܓܘܠܐ ܥܡܘܩܐ، ܐܝܬܠܢ ܬܠ̈ܐ، ܐܝܬܠܢ ܕܫܬܝܬ̈ܐ. ܝܥܢܝ ܐܟܐ ܡܨܚ ܐܡܪܚ ܐܝܬܘܬܐ ܕܪܓܘܠܐ ܥܡܘܩܐ ܘܐܦ ܐܝܬܘܬܐ ܬܠ̈ܐ ܘܛܘܪ̈ܢܐ ܘܗܪ ܗܕܟ ܐܝܬܠܢ ܕܫܬܝܬ̈ܐ. ܕܫܬܝܬ̈ܐ طبعا ܐܝܬܠܢ ܕܫܬܝܬ̈ܐ ܒܫܘܦܢ̈ܐ ܪ̈ܘܝܚܐ ܘܦܬܝܐ ܝܠܗ ܓܘ ܩܠܝܡܐ، ܝܥܢܝ مثلا ܩܠܝܡܐ ܕܟܘܪܕܣܬܢ ܕܥܝܪܩ ܠܐ ܝܠܗ ܒܣ، ܬܚܡܢܝܬܘܢ ܝܠܘܦ̈ܢ ܚܒܝܒ̈ܐ، ܝܠܗ ܒܣ مثلا ܛܘܪ̈ܢܐ ܝܢ ܒܣ ܪܓܘܠܐ ܕܓܘ ܕܝܗ ܝܢ ܒܣ ܒܩܥܝܬ̈ܐ ܕܓܘ ܕܝܗ، ܠܐ، ܐܦ ܕܫܬܝܬ̈ܐ ܐܝܬ. ܣܒܒ ܫܟܝܢܐ مثلا ܕܩܠܝܡܐ ܐܝܬܠܗ ܫܘܦܢ̈ܐ ܕܫܟܢܝ ܓܘܝܗܝ، ܘطبعا ܕܝܠܗ ܐܢܐ ܫܘܦܢ̈ܐ ܝܠܗܝ ܕܫܬܝܬ̈ܐ. ܘܗܪ ܗܕܟ ܐܝܬ ܓܘܝܗܝ ܡܐܟ ܕܐܡܪܚ ܕܫܬܝܬ̈ܐ ܪ̈ܘܝܚܐ ܘܫܫܠܝܬ̈ܐ ܐܝܬܠܢ ܛܘܪ̈ܢܐ ܥܠܝ̈ܐ، ܩܠܝܡܐ ܝܠܗ، أكيد ܬܗܘܝ ܓܘ ܕܝܗ ܬܠ̈ܐ ܘܛܘܪ̈ܢܐ ܥܡܘܩܐ، ܛܘܪ̈ܢܐ ܥܡܘܩܐ ܬܗܘܝ ܓܘ ܕܝܗ ܘܐܦ ܐܝܬܘܬܐ ܕܪܓܘܠܐ ܘܗܪ ܗܕܟ ܒܩܥܝܬ̈ܐ ܘܕܫܬܝܬ̈ܐ. ܝܠܘܦ̈ܢ ܚܒܝܒ̈ܐ، ܐܝܐ ܡܢ ܓܒܐ ܕܫܢܬܐ. ܐܬܚ ܚܙܚ ܡܢ ܓܒܐ ܐܝܬܠܢ ܡܘܙܓܐ. ܡܢ ܓܒܐ ܡܘܙܓܐ ܩܠܝܡܐ ܟܘܪܕܣܬܢ ܥܝܪܩ. ܐܬܚ ܚܙܚ ܡܘܙܓܐ ܕܩܠܝܡܐ ܕܟܘܪܕܣܬܢ ܕܥܝܪܩ ܕܐܟܝ ܝܠܗ. ܐܟܐ ܝܠܗ ܩܠܝܡܐ ܥܝܪܩܝܐ ܠܚܘܕܝܐ. ܝܠܗ ܩܠܝܡܐ ܥܝܪܩܝܐ ܠܚܘܕܝܐ. ܐܬܚ ܚܙܚ ܕܐܟܝ ܝܠܗ ܩܠܝܡܐ ܥܝܪܩܝܐ ܠܚܘܕܝܐ. ܐܝܬܠܗ ܡܘܙܓܐ ܪܛܝܒܐ. ܐܝܬܠܗ ܡܘܙܓܐ ܪܛܝܒܐ. ܘܡܐ ܐܚܪܢܐ ܐܝܬܠܗ؟ ܡܐ ܐܚܪܢܐ ܐܝܬܠܗ؟ ܒܣ ܡܘܙܓܐ ܪܛܝܒܐ؟ ܠܐ. ܘܕܐܡܪܚ ܘܕܝܠܗ ܕܡܘܬܒܪܝܙܐ، ܡܘܬܒܪܝܙܐ، ܝܥܢܝ ܡܘܙܓܐ ܕܝܗ ܝܠܗ ܡܘܬܒܪܝܙܐ، ܝܥܢܝ شبه جاف، ܡܐܟ ܡܨܚ ܐܡܪܚ. ܘܡܢ ܓܒܐ ܕܝܥܝܬ̈ܐ ܟܝܢܝ̈ܐ ܝܠܗ ܥܬܝܪ̈ܐ. ܘܡܢ ܓܒܐ ܟܝܢܝܐ، ܘܝܥܝܬܐ ܟܝܢܝܐ ܝܠܗ ܥܬܝܪ̈ܐ. ܐܘܐ ܝܠܗ ܡܘܙܓܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܝܥܢܝ ܐܝܬ ܓܘ ܕܝܗ، ܝܠܗ ܐܩܠܝܡܐ ܠܚܘܕܝܐ ܕܐܝܬ ܠܗ ܡܘܙܓܐ ܪܛܝܒܐ، ܐܘ ܡܢܕܝ ܚܕ ܡܘܙܓܐ ܕܝܗ ܪܛܝܒܐ ܝܠܗ، ܘܝܠܗ ܕܡܘܬ ܒܪܘܙܐ، ܝܥܢܝ شبه جاف ܝܠܗ، ܠܐ ܝܠܗ ܒܪܝܙܐ. ܘܡܢ ܓܒܐ ܟܝܢܝܐ، ܡܢ ܓܒܐ ܕطبيعة ܕܝܗ ܟܝܢܘܬܐ، ܝܠܗ ܐܝܬܠܢ ܝܥܝܬܐ ܟܝܢܝܐ، ܝܥܢܝ ܪܒܐ ܐܝܬܠܢ ܐܚܢܝ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܐܟܐ ܐܝܬܠܢ ܐܦ ܐܝܬܘܬܐ ܕܐܝܠܢ̈ܐ ܕܥܣܒ̈ܐ، ܐܝܬܘܬܐ ܕܐܝܠܢ̈ܐ ܕܥܣܒ̈ܐ ܗܪ ܗܕܟ ܐܝܬܠܢ. ܘܐܦ ܐܝܬܘܬܐ ܕܐܝܠܢ̈ܐ ܕܥܣܒ̈ܐ، ܘܗܪ ܗܕܟ ܐܝܬܠܢ ܝܥܝܬܐ ܟܝܢܝܐ، ܘܐܦ ܐܝܬܘܬܐ ܕܚܝܘܬܐ ܕܗܘܝ ܓܘ ܒܪܝܐ، ܘܐܝܬܠܢ ܛܝܪ̈ܐ، ܘܗܠ ܐܝܬܠܢ ܐܢܐ ܐܕܫ̈ܐ ܕܚܝܘܬܐ ܓܘ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܐܦ ܐܝܬܠܢ طبعا ܦܪܝܘܬܐ ܕܡܝܐ، ܦܪܝܘܬܐ ܕܡܝܐ، ܦܪܝܘܬܐ ܕܡܝܐ، ܐܝܟ ܡܐ ܡܝܐ ܐܝܬܠܢ؟ ܡܝܐ ܫܛܚܝܐ ܘܡܝܐ ܥܘܒܝܐ. ܩܡ ܫܪܚܢ ܗܘܐ ܠܗ ܐܠܘܟܘܢ ܕܪܣܐ ܬܘܪܘܐ ܒܐܣܟܝܡܐ ܓܘܢܝܐ ܐܘܚܕܢܘܬܐ ܕܥܝܪܩ ܐܝܬܠܗ، ܡܐܟ ܕܐܡܪܚ، ܦܪܝܘܬܐ ܕܡܝܐ، ܘܐܦ ܐܝܐ ܐܡܪ ܗܘܐ ܠܢ ܛܠܝܟܘܢ، حسب ܟܡܝܘܬܐ ܕܢܦܠܬܐ ܕܡܛܪܐ ܘܦܫܪܬܐ ܕܬܠܓܐ ܒܥܕܢܐ ܕܡܐܟ ܕܐܡܪܚ ܝܪܚܐ ܕ4، ܘܩܝܡܝ ܐܢܐ ܬܠܓܐ ܒܦܫܪܬܐ، ܦܐ ܐܘܐ طبعا حسب ܟܡܝܘܬܐ ܕܡܛܪܐ ܥܒܕ ܠܗ ܐܠܢ ܡܬܪܨܬܐ ܕܬܪܝ ܢܗܪ̈ܐ ܐܢܢܩܝ̈ܐ ܒܘܫ ܡܘܙܝܕ ܠܗ ܡܝܐ ܐܠܝܗܝ، ܘܗܪ ܗܕܟ ܥܕܐ ܐܢܝ ܡܝܐ ܕܡܛܪܐ ܘܬܠܓܐ ܐܝܬܠܢ ܡܝܐ ܫܛܚܝܐ ܘܡܝܐ ܥܘܒܝܐ. ܗܠ ܠܐܟܐ ܝܠܘܦܢ ܚܒܝܒ̈ܐ، ܦܪܩܐ ܝܠܗ ܐܘܐ ܣܘܟܠܐ ܕܟܘܪܕܣܬܢ، ܘܡܨܝܬܘܢ ܐܚܬܘܢ ܥܒܕܝܬܘܢ ܠܗ مراجعة ܒܬܪ ܕܚܙܝܬܘܢ ܠܗ ܐܘܐ شرح، ܘܡܢܗ ܡܢܢ ܚܙܝܬܘܢ مثلا ܐܢܐ ܫܘܦܢ̈ܐ ܕܝܘܚ ܡܕܟܘܪܐ ܠܗ ܐܠܝܟܘܢ، مثلا ܡܘܦܠܚ ܠܗ ܣܘܟܠܐ ܕܟܘܪܕܣܬܢ ܐܝܟ ܫܡܐ ܕܐܩܠܝܡܐ ܘܚܫܚܬܐ ܣܝܣܝܬܐ ܠܓܗܐ ܩܕܡܝܬܐ، ܚܕ ܒܝܢܝ ܙܒܢܐ ܐܝܬܠܢ مثلا ܣܠܓܘܩܝ̈ܐ، ܓܘ ܕܐܝܢܝ ܕܪܐ، ܕܐܡܪܝܬܘܢ ܓܘ ܦܠܓܐ ܕܕܪܐ 12. ܘܡܢܝ ܝܗܘܐ ܦܪܨܘܦܐ ܩܕܡܝܐ ܕܣܘܓܠܢ ܫܡܐ ܕܟܘܪܕܣܬܢ ܠܓܗܐ ܩܕܡܝܬܐ ܓܘ ܬܫܥܝܬܐ؟ ܒܬ ܐܡܪܚ ܣܢܓܪ. ܝܠܗ ܗܘ ܩܕܡܝܐ ܦܪܨܘܦܐ ܕܩܡ ܣܓܠ ܠܗ ܗܘ ܫܡܐ ܘܩܡ ܡܬܒ ܠܗ ܫܡܐ ܕܐܘܚܕܢܘܬܐ ܕܝܗ ܒܫܡܐ ܕܟܘܪܕܣܬܢ. ܘܚܕ ܙܘܩܐ ܐܝܛܠܢܝܐ ܐܦ ܗܘܐ ܝܕܘܥܐ ܝܠܗ ܫܡܐ ܕܝܗ ܡܪܟܘ ܦܘܠܘ، ܐܦ ܗܘܐ ܝܠܗ ܚܕ ܦܪܨܘܦܐ ܩܕܡܝܐ ܣܘܓܠܢ ܫܡܐ ܕܟܘܪܕܣܬܢ، ܩܡ ܡܬܒ ܠܗ ܟܪܕܣܬܢ، ܝܥܢܝ ܠܐ ܝܠܗ ܟܘܪܕܣܬܢ، ܝܠܗ ܟܪܕܣܬܢ. ܘܗܪ ܗܕܟ ܐܝܬܠܢ ܢܝܫܐ ܡܢ ܚܫܚܬܐ ܕܟܘܪܕܣܬܢ ܝܠܗ ܐܪܥܐ ܘܐܬܪܐ ܕܩܘܪܕܝܐ. ܘܐܟܐ ܐܘܐ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܫܘܠܛܢ ܠܗ ܒܬܪ ܫܘܠܛܢܐ ܥܝܪܩܝܐ، ܒܬܪ ܩܪܒܐ ܬܒܝܠܝܐ ܩܕܡܝܐ ܕܝܠܗ ܫܩܠ ܠܗ ܐܢܐ ܐܘ ܕܝܠܗ طبعا حسب إدارة ܕܝܗ ܡܕܒܪܢܘܬܐ ܘسياسة ܕܫܘܠܛܢܐ ܕܝܠܗ ܫܩܝܠܐ ܓܘ ܐܘܚܕܢܘܬܐ ܕܥܝܪܩ، ܫܩܠ ܠܗ ܝܢ ܡܬܒ ܠܗ ܫܡܐ ܬܝܡܢܐ ܕܟܘܪܕܣܬܢ ܕܝܠܗ ܐܝܐ ܚܕ ܫܡܐ ܩܡ ܡܬܒ ܠܗ ܕܝܠܗ ܐܩܠܝܡܐ ܕܟܘܪܕܣܬܢ. ܘܗܪ ܗܕܟ ܐܝܬܠܢ ܠܐܟܐ ܡܘܙܓܐ ܕܡܐܟ ܕܐܡܪܚ ܕܐܩܠܝܡܐ ܕܟܘܪܕܣܬܢ ܝܠܗ، ܡܐܟ ܕܐܡܪܚ ܡܘܙܓܐ ܪܛܝܒܐ، ܘܗܪ ܗܕܟ ܝܠܗ ܡܢ ܓܒܐ ܕܟܝܢܘܬܐ طبيعة، ܘܐܝܬܠܗ ܐܝܬܘܬܐ ܕܐܝܠܢ̈ܐ ܘܥܣܒ̈ܐ ܘܝܥܝܬ̈ܐ ܟܝܢܝ̈ܐ ܘܐܦ ܐܝܬܘܬܐ ܕܚܝܘܬܐ ܕܗܘܝ ܓܘ ܛܘܪ̈ܢܐ ܦܪ̈ܝܐ ܐܝܬܠܢ طبعا ܓܘ ܒܪܝܐ، ܘܐܝܬܠܢ ܗܪ ܗܕܟ ܛܝܪ̈ܐ ܦܪܝܘܬܐ ܕܝܗܝ ܘܦܪܝܘܬܐ ܕܡܝܐ ܐܦ ܐܝܐ ܝܠܗ ܡܢ ܐܢܢܩܝ̈ܐ ܕمثلا ܡܐܟ ܕܐܡܪܚ ܡܘܙܓܐ ܐܝܟ ܡܝܐ ܫܛܚܝܐ ܘܡܝܐ ܥܘܒܝܐ، ܘܗܪ ܗܕܟ ܫܢܬܐ ܐܝܬܠܢ ܐܝܬܘܬܐ ܕܪܓܘܠܐ ܥܡܘܩܐ، طبعا ܐܝܬܠܢ ܫܘܦܢ̈ܐ ܦܢܝܬܐ، ܐܢܐ ܪܓܘܠܐ ܥܡܘܩܐ ܝܠܘܦܢ ܗܘܝ ܒܝܢ ܛܘܪ̈ܢܐ ܕܗܘܝ ܪܒܐ ܪܡܢ̈ܐ، ܦܐ ܐܢܐ ܪܓܘܠܐ ܐܝܬܠܢ ܐܚܢܝ ܪܒܐ ܕܗܘܝ ܥܡܘܩܐ ܒܝܢ ܕܐܢܐ ܪܓܘܠܐ. ܘܐܦ ܐܝܬܘܬܐ طبعا مثلا ܐܝܬܠܢ ܐܦ ܕܫܝܬܐ، ܐܦ ܪܘܡܝܬܐ ܐܝܬܠܢ، ܐܦ ܩܥܝܬܐ. ܘܐܟܐ ܢܝܫܐ ܡܢ ܚܫܚܬܐ ܕܟܘܪܕܣܬܢ ܩܡ ܐܡܪܢ ܠܘܟܘܢ ܝܠܘܦܢ ܝܠܗ ܐܪܥܐ ܘܐܬܪܐ ܕܩܘܪܕܝܐ. ܐܘܐ ܢܝܫܐ ܡܢ ܟܘܪܕܣܬܢ ܝܠܗ ܐܘܐ ܫܡܐ. ܐܬܚ ܫܩܠܚ ܝܠܘܦܢ ܚܒܝܒ̈ܐ، ܗܕܝܐ ܫܪܚܚ ܠܘܟܘܢ ܒܘܬ ܬܚܘܒ̈ܐ ܓܘܓܪܦܝ̈ܐ ܕܐܩܠܝܡܐ ܕܟܘܪܕܣܬܢ. ܐܬܚ ܚܙܚ حدود جغرافية ܕܐܩܠܝܡܐ ܕܟܘܪܕܣܬܢ ܡܐܝܟܐ ܗܡ ܫܪܝ ܠܢ ܘܠܐܝܟܐ ܐܙܠ ܠܢ. ܝܥܢܝ ܗܠ ܐܢܝ ܫܘܦܐ مثلا ܝܠܗ ܐܩܠܝܡܐ ܕܟܘܪܕܣܬܢ. ܝܠܘܦܢ ܥܒܕܝܬܘܢ مراجعة، شرح ܡܢ ܕܟܬܒܐ ܗܘ ܡܢܝܟܘܢ، ܘܚܙܝܬܘܢ ܐܝܟܐ شرح ܘܡܐܟ ܐܡܪ ܠܘܟܘܢ ܐܢܢܩܝܐ ܝܠܗ، ܟܠܗ ܐܢܢܩܝܬܐ ܝܠܗ، ܟܠܗ شرح ܝܠܗ ܐܢܢܩܝܐ. ܡܣܡܝܬܘܢ ܒܠܐ. ܝܠܘܦܢ، ܐܕܝܐ ܒܫܪܚܚ ܠܘܟܘܢ ܒܣ موضوع ܐܚܪܢܐ ܝܠܗ ܬܚܘܒ̈ܐ ܓܘܓܪܦܝ̈ܐ ܠܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܬܚܘܒ̈ܐ ܓܘܓܪܦܝ̈ܐ ܠܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܝܠܘܦܢ ܚܒܝܒ̈ܐ، ܐܟܐ، ܡܐܟ ܕܡܨܚ ܐܡܪܚ ܬܚܘܒ̈ܐ، ܐܟܐ ܐܝܬܠܢ ܡܕܢܚܝ̈ܐ، ܝܥܢܝ ܐܝܟ ܕܝܕܥܝܬܘܢ مثلا ܐܘܚܕܢܘܬܐ ܕܥܝܪܩ، ܫܩܠܚ ܠܐܟܐ مثلا ܪܣܡܚ ܠܗ ܐܘܚܕܢܘܬܐ ܕܥܝܪܩ. ܐܟܐ ܐܝܬܠܢ طبعا ܐܩܠܝܡܐ ܕܟܘܪܕܣܬܢ ܫܩܠ ܐܘܐ ܫܘܦܐ، ܫܘܦܐ ܕܫܩܠ ܠܗ ܠܓܪܒܝܐ ܡܢ ܐܘܚܕܢܘܬܐ ܕܥܝܪܩ. ܐܬܐ ܚܙܚ ܬܚܘܒ̈ܐ ܓܘܓܪܦܝ̈ܐ، حدود جغرافية ܠܐܩܠܝܡܐ ܕܟܘܪܕܣܬܢ، ܝܥܢܝ ܡܐܝܟܐ ܗܝ ܡܫܪܝ ܠܢ. ܐܟܐ ܐܝܬܠܢ ܬܚܘܒ̈ܐ ܓܘܓܪܦܝ̈ܐ ܠܐܩܠܝܡܐ ܕܟܘܪܕܣܬܢ، طبعا ܡܫܪܘܝܐ ܝܠܗ، ܝܠܗ ܬܚܘܒ̈ܐ ܡܕܢܚܝ̈ܐ. ܘܐܢܐ ܬܚܘܒ̈ܐ ܡܕܢܚܝ̈ܐ ܘܓܪܒܝܝ̈ܐ ܘܓܪܒܝܐ ܡܥܪܒܐ. ܝܠܗ ܬܚܘܒ̈ܐ ܡܕܢܚܝ̈ܐ، ܝܠܗ ܬܚܘܒ̈ܐ ܡܕܢܚܝ̈ܐ ܘܓܪܒܝܐ، ܘܓܪܒܝܐ ܐܟܐ ܐܝܬܠܢ ܡܥܪܒܐ ܕܐܩܠܝܡܐ. ܡܥܪܒܐ، ܡܥܪܒܐ ܕܐܩܠܝܡܐ، ܬܚܘܒ̈ܐ ܡܥܪܒܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܢܐ ܝܠܗ ܬܚܘܒ̈ܐ ܬܘܠܝ̈ܐ، ܝܥܢܝ ܐܬܚ ܫܩܠܚ ܠܗ ܠܐܟܐ، ܐܢ ܛܦܣܢܚ ܠܗ ܝܠܗ ܕܐܘܚܕܢܘܬܐ ܕܥܝܪܩ، مثلا ܬܡܠܚ ܝܠܗ ܬܚܘܒ̈ܐ ܡܕܢܚܝ̈ܐ، ܝܥܢܝ ܐܘܐ ܣܗܡܐ حدود ܐܟܐ ܐܝܬܠܢ ܓܘ ܣܗܡܐ ܡܕܢܚܝܐ ܘܡܥܪܒܝܐ ܘܓܪܒܝܝܐ ܐܟܐ ܐܝܬܠܢ ܡܥܪܒܐ ܕܐܩܠܝܡܐ، ܝܥܢܝ ܡܫܪܝ ܠܢ ܡܐܟܐ ܐܬܝ ܠܢ ܐܢܐ حدود ܝܠܗ، ܡܐܟܐ ܡܫܪܝ ܠܢ ܐܢܐ حدود ܐܟܐ ܐܝܬܠܢ. ܘܗܕ ܐܬܝ ܠܢ ܠܓܒܐ ܕܡܥܪܒܐ، ܝܥܢܝ ܓܒܐ مثلا ܕܐܟܐ ܐܝܬܠܢ ܣܘܪܝܐ. ܐܟܐ ܐܝܬܠܢ ܬܚܘܒ̈ܐ، ܝܠܗ ܐܢܐ ܬܚܘܒ̈ܐ ܐܝܬܠܢ ܠܐܟܐ، ܬܚܘܒ̈ܐ ܬܘܠܝ̈ܐ ܝܠܗ ܥܡ ܟܠ ܡܢ ܐܬܪ̈ܘܬܐ، ܐܝܪܢ ܘܬܘܪܟܝܐ ܘܣܘܪܝܐ. ܐܟܐ ܐܝܬܠܢ ܐܝܪܢ، ܐܟܐ ܐܝܬܠܢ ܬܘܪܟܝܐ، ܐܟܐ ܐܝܬܠܢ ܣܘܪܝܐ. ܦܐܢܐ ܬܚܘܒ̈ܐ ܡܫܪܝ ܠܢ ܡܐܟܐ ܡܢ ܕܐܘ ܣܗܡܐ ܘܗܠ ܕܐܙܠ ܠܢ ܬܘܪܟܝܐ، ܕܐܬܝ ܠܢ ܐܢܐ ܝܠܗ ܬܚܘܒ̈ܐ ܬܘܠܝ̈ܐ ܡܢ ܐܬܪ̈ܘܬܐ، ܝܥܢܝ مثلا ܬܚܘܒ̈ܐ ܕܝܢ ܐܚܢܝ ܡܢ ܐܝܪܢ، ܬܚܘܒ̈ܐ ܐܚܢܝ ܡܢ ܬܘܪܟܝܐ ܘܬܚܘܒ̈ܐ ܐܚܢܝ ܡܢ ܣܘܪܝܐ. ܦܐܢܐ ܝܠܗ ܬܚܘܒ̈ܐ ܬܘܠܝ̈ܐ. ܘܠܐܗܐ ܬܚܘܒ̈ܐ ܬܝܡܢܝ̈ܐ ܡܥܪܒܝ̈ܐ، ܝܥܢܝ ܠܐ ܝܠܗ ܡܚܘܫܒܢܐ ܬܚܘܒ̈ܐ، ܐܢܐ ܬܚܘܒ̈ܐ ܠܐܟܐ ܬܝܡܢܝ̈ܐ ܡܥܪܒܝ̈ܐ، ܐܟܐ ܓܘ ܬܝܡܢܐ ܡܥܪܒܐ، ܐܟܐ ܐܘܐ ܫܘܦܐ ܠܐ ܝܠܗ ܚܘܫܒܢܐ ܬܚܘܒ̈ܐ، ܠܐ ܝܠܗ ܚܘܫܒܢܐ ܬܚܘܒ̈ܐ ܬܘܠܝ̈ܐ. ܠܝܬ ܠܗ حدود، ܗܠ ܐܕܝܘܡ ܝܘܡܐ ܠܝܬ ܠܢ حدود ܡܢ ܕܐܘܐ ܫܘܦܐ، ܡܢ ܓܒܐ ܕܡܥܪܒܐ. ܗܠ ܗܕܟ ܬܟܠ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܥܠ ܟܝܢܘܬܐ، ܐܟܐ ܐܝܬܠܢ ܛܦܘܓܪܦܝܐ ܐܪܥܝܐ ܘܕܝܡܘܓܪܦܝܐ ܒܪܢܫܝܐ. ܝܥܢܝ ܬܚܘܒ̈ܐ ܕܝܢ ܐܚܢܝ ܕܐܩܠܝܡܐ ܕܟܘܪܕܣܬܢ ܝܠܘܦܢ ܚܒܝܒ̈ܐ، ܝܠܗ ܡܬܥܒܕ ܥܠ ܟܝܘܠܐ ܛܦܘܓܪܦܝܐ ܐܪܥܝܐ، ܝܥܢܝ ܚܕ ܡܢܕܝ ܝܠܗ ܐܪܥܝܐ، ܐܪܥܝܐ، ܘܝܠܗ ܒܪܢܫܝܐ. طبعا ܣܒܒ ܒܪܢܫܐ ܟܡܝܘܬܐ ܕܡܐܟ ܕܐܡܪܚ ܒܪܢܫܘܬܐ ܕܚܝܐ ܠܢ ܓܘ ܕܐܩܠܝܡܐ. ܐܟܐ ܐܝܬܠܢ ܬܚܘܒܐ ܕܐܩܠܝܡܐ ܕܟܘܪܕܣܬܢ ܡܫܪܝ ܡܢ ܐܝܟܐ؟ ܬܚܘܒܐ، ܐܟܐ ܐܝܬܠܢ ܐܩܠܝܡܐ ܕܟܘܪܕܣܬܢ ܡܫܪܝ ܡܢ. ܐܬܐ ܚܙܚ ܐܢܐ ܬܚܘܒܐ ܡܐܝܟܐ ܡܫܪܝ ܠܢ، ܐܟܐ ܡܫܪܝ ܠܢ، ܡܐܟ ܕܐܡܪܚ ܡܢ ܡܬܐ. ܐܬܐ ܠܘܟܘܢ ܫܘܐܠܐ فراغ. ܐܝܢܝ ܡܬܐ؟ مثلا ܕܐܡܪܚ ܡܬܐ ܕܒܕܪܐ. ܐܝܟܐ ܢܦܠܐ؟ ܓܘ ܡܕܝܢܬܐ ܕܘܣܛ. ܐܟܐ ܝܠܘܦܢ لازم ܝܕܥܝܬܘܢ مثلا ܐܢܐ ܫܘܦܢ̈ܐ ܐܢ ܗܘܝ ܠܘܟܘܢ مثلا ܓܘ ܕܫܘܐܠܐ اختيارات، ܡܐܝܟܐ ܡܫܪܝ ܠܢ ܬܚܘܒܐ ܕܐܩܠܝܡܐ ܕܟܘܪܕܣܬܢ، ܕܐܡܪܚ ܡܢ ܐܟܐ ܐܝܬܠܢ ܡܬܐ ܕܒܕܪܐ. ܐܢ ܐܡܪܝ ܠܘܟܘܢ ܒܕܪܐ ܐܝܟܐ ܢܦܠܐ، ܕܐܡܪܝܬܘܢ ܓܘ ܡܕܝܢܬܐ ܕܘܣܛ. ܗܠ ܐܟܐ ܐܝܐ ܝܠܗ ܡܫܪܘܝܐ ܬܚܘܒܐ ܕܝܢ ܓܘܓܪܦܝܐ ܗܠ ܐܟܐ. ܘܐܟܐ ܓܪܫܝ، ܡܐܟ ܕܐܡܪܚ ܨܘܒ ܓܪܒܝܐ ܗܠ ܓܫܪܐ ܢܦܛܝܐ ܕܡܛܝ ܠܢ ܠܡܥܪܒܐ فراغ. ܡܥܪܒܐ ܫܘܦܐ ܡܢܕܠܝ. ܗܠ ܕܡܛܝ ܠܢ ܠܓܫܪܐ ܢܦܛܝܐ ܕܡܛܝ ܠܢ ܠܦܢܝܬܐ ܕܡܢܕܠܝ. ܘܗܪ ܗܕܟ ܐܝܬܠܢ ܠܐܟܐ ܡܬܚܝ ܒܓܒܐ ܕܪܘܡܝܬܐ ܕܚܡܪܝܢ ܗܠ ܡܛܝ، ܡܬܚܝ ܠܪܘܡܝܬܐ فراغ. ܐܝܢܝ ܪܘܡܝܬܐ ܐܝܬܠܢ؟ ܪܘܡܝܬܐ ܕܚܡܪܝܢ. ܗܠ ܡܛܝ فراغ. ܗܠ ܡܛܝ، ܐܬܐ ܚܙܚ ܠܐܝܟܐ ܗܝ ܡܛܝ. ܐܟܐ ܚܙܚ ܠܢ، ܗܠ ܕܡܛܝ ܠܢ ܐܢܐ ܬܚܘܒܐ ܐܠܬ ܦܬܚܐ. ܫܘܦܐ ܫܡܐ ܕܝܗ ܦܬܚܐ، ܗܠ ܕܡܛܝ ܠܢ ܠܐܟܐ. ܦܐ ܝܠܘܦܢ ܐܟܐ ܐܝܬܠܢ ܬܚܘܒܐ ܕܐܩܠܝܡܐ ܕܟܘܪܕܣܬܢ ܡܫܪܝ ܠܢ، ܐܢ ܐܡܪܝ ܠܘܟܘܢ ܫܘܐܠܐ ܡܐܝܟܐ ܡܫܪܝ ܠܢ، ܕܐܡܪܝܬܘܢ ܡܢ ܡܬܐ ܕܒܕܪܐ. ܡܬܐ ܕܒܕܪܐ ܐܝܟܐ ܢܦܠܐ ܠܢ؟ ܗܝ ܢܦܠܐ ܠܢ ܓܘ ܡܕܝܢܬܐ ܕܘܣܛ. ܘܠܐܝܟܐ ܐܙܠܐ ܠܢ؟ ܡܛܝܐ ܠܢ ܗܠ، ܐܟܐ ܐܝܬܠܢ ܡܢܕܠܝ، ܡܛܝܐ ܗܠ ܡܢܕܠܝ. ܗܠ ܡܢܕܠܝ. ܘܐܟܐ ܡܬܚܝ ܠܪܡܘܝܬܐ ܕܚܡܪܝܢ، ܐܢ ܐܬܐ ܠܢ ܫܘܐܠܐ، ܘܗܠ ܕܡܛܝ ܐܠܬ ܫܘܦܐ ܦܐܫ ܝܕܝܥܐ ܒܫܡܐ ܕܦܬܚܐ ܥܠ ܢܗܪܐ ܕܕܩܠܬ. ܝܥܢܝ ܐܘܐ ܦܬܚܐ ܐܝܟܐ ܝܠܗ ܢܦܠܬܐ؟ ܥܠ ܢܗܪܐ فراغ. ܒܠܟܐ ܐܬܐ ܠܗ ܐܘܐ ܫܘܐܠܐ فراغ، ܕܐܡܪܝܬܘܢ ܕܩܠܬ. ܥܠ ܢܗܪܐ ܕܕܩܠܬ. ܗܪ ܗܕܟ ܝܠܘܦܢ ܚܒܝܒ̈ܐ، ܓܪܒܝܐ ܘܓܪܒܝܐ ܡܕܢܚܐ ܕܢܝܢܘܐ. ܗܠ ܓܪܒܝܐ ܘܓܪܒܝܐ ܡܕܝܢܬܐ فراغ، ܐܟܐ ܐܝܬܠܢ ܢܝܢܘܐ. ܝܥܢܝ موصل. ܡܕܝܢܬܐ ܕܢܝܢܘܐ ܘܐܟܐ ܐܝܬܠܢ موصل. ܝܠܘܦܢ ܚܒܝܒ̈ܐ، ܪܚܫܝ ܨܘܒ ܬܝܡܢܐ، ܐܢܐ ܡܐܟ ܕܐܡܪܚ ܬܚܘܒ̈ܐ ܓܘܓܪܦܝ̈ܐ، ܪܚܫܝ ܨܘܒ ܬܝܡܢܐ ܡܥܪܒܐ ܕܚܛܪ. ܪܚܫܝ ܨܘܒ ܬܝܡܢܐ ܡܥܪܒܐ ܕفراغ. ܐܟܐ ܐܝܬܠܢ ܡܐ ܒܬ ܐܡܪܚ؟ ܚܛܪ. ܗܠ ܕܡܛܝ ܠܢ ܠܗܘ ܫܘܦܐ ܫܡܐ ܕܝܗ ܚܛܪ، ܝܥܢܝ ܫܘܦܐ ܦܢܝܬܐ ܝܠܗ ܫܡܐ ܕܝܗ ܚܛܪ. ܘܒܬܪ ܗܕܐ ܡܛܝ، ܝܠܘܦܢ ܚܒܝܒ̈ܐ، ܐܢܐ ܬܚܘܒ̈ܐ ܥܝܪܩܝ̈ܐ، ܡܐܟ ܕܐܡܪܚ، ܠܣܘܪܝܐ ܡܢ ܓܪܒܝܐ ܕܐܝܟܐ؟ ܡܢ ܓܪܒܝܐ ܕܒܥܓ. ܗܠ ܡܛܝ ܠܣܘܪܝܐ ܡܕܝܢܬܐ فراغ، ܐܝܬܠܢ ܒܥܓ. ܗܠ ܐܟܐ ܝܠܗ ܦܪܩܐ ܐܢܐ ܬܚܘܒ̈ܐ ܓܘܓܪܦܝ̈ܐ ܝܠܘܦܢ ܚܒܝܒ̈ܐ، ܡܐܟ ܕܐܡܪܢ ܛܠܝܟܘܢ، ܐܠܬ ܡܕܝܢܬܐ ܕܒܥܓ. ܡܨܚ مثلا ܐܡܪܚ ܠܗ ܠܝܟܘܢ ܬܚܘܒܐ ܕܐܩܠܝܡܐ ܕܟܘܪܕܣܬܢ ܡܫܪܝ ܡܢ ܡܬܐ ܕܒܕܪܐ ܓܘ ܡܕܝܢܬܐ ܕܘܣܛ، ܘܗܠ ܕܡܛܝ ܠܢ ܡܢܕܠܝ، ܘܐܢܐ طبعا ܫܘܦܢ̈ܐ ܡܬܚܝ ܠܢ ܠܪܡܝܬܐ ܕܚܡܪܝܢ، وبعدين ܗܠ ܕܡܛܝ ܠܢ ܐܠܬ ܡܕܝܢܬܐ ܕܦܬܚܐ ܥܠ ܢܗܪܐ ܕܕܩܠܬ. ܝܥܢܝ ܐܢ ܐܡܪܝ ܛܠܝܟܘܢ ܡܕܝܢܬܐ ܕܦܬܚܐ ܐܝܟܐ ܝܢܐ ܢܦܠܐ، ܕܐܡܪܝܬܘܢ ܥܠ ܢܗܪܐ ܕܕܩܠܬ. ܘܗܪ ܗܕܟ ܗܠ ܓܪܒܝܐ ܘܓܪܒܝܐ ܡܕܝܢܬܐ، ܝܥܢܝ مجرى، ܝܥܢܝ مثلا ܕܐܡܪܚ ܐܘܪܚܐ ܝܢ ܬܚܘܒܐ ܡܓܪܫܝ ܠܢ ܗܠ ܡܕܝܢܬܐ ܕܢܝܢܘܐ، موصل، ܘܪܚܫܝ ܨܘܒ ܬܝܡܢܐ، ܝܥܢܝ ܐܢܐ ܬܚܘܒ̈ܐ ܓܘܓܪܦܝ̈ܐ ܗܠ ܡܛܝ ܠܢ ܠخطر. طبعا خطر، ܫܘܦܐ مثلا ܕܡܛܝ ܠܢ ܠܣܘܪܝܐ، ܠܡܕܝܢܬܐ ܕܒܥܓ. ܒܬܪ ܗܕܟ، ܝܥܢܝ ܗܠ ܠܐܟܐ، ܗܠ ܡܕܝܢܬܐ ܕܒܥܓ، ܐܢܐ ܝܠܗ ܬܚܘܒܐ جغرافية ܕܐܩܠܝܡܐ ܕܟܘܪܕܣܬܢ. ܐܬܚ ܚܙܚ ܕܐܗܐ ܫܛܝܚܘܬܐ، ܟܡܡܐ، ܫܛܝܚܘܬܐ ܕܐܩܠܝܡܐ ܟܘܪܕܣܬܢ ܩܘܪܒܐܝܬ ܦܪܚ. ܐܬܚ ܚܙܚ ܟܡܐ ܝܠܗ، ܡܐܟ ܕܐܡܪܚ مساحة ܕܝܗ، ܕܐܡܪܚ 90,000 كيلومتر مربع. ܐܘܐ ܝܠܗ ܫܛܝܚܘܬܐ. ܡܐܟ ܫܩܠ ܗܘܐ ܠܢ ܝܠܘܦܢ ܚܒܝܒ̈ܐ، ܫܛܝܚܘܬܐ ܕܐܘܚܕܢܘܬܐ ܕܥܝܪܩ، ܗܪ ܗܕܟ ܐܝܬܠܢ ܫܛܝܚܘܬܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܦܘܚܡܘܬܐ ܕܝܗ ܝܠܗ، ܦܘܚܡܘܬܐ ܝܠܗ 18 ܓܘ ܐܡܐ ܡܢ ܫܛܝܚܘܬܐ ܕܥܝܪܩ. ܦܘܪܡܐ ܠܘܟܘܢ ܝܠܘܦܢ؟